ኦሪት ዘዳግም ምዕራፍ 32። ወይቤ አጽምእ ሰማዒ ወእነግረከ ወትስማዕ ምድር ቃለ አፉየ። ወተወከፍዎ ከመ ነጠብጣብ ለነገርየ ወይረድ ከመ ጠል ነቢብየ ወከመ ዝናም ውስተ ገዳም ወከመ ጊሜ ውስተ ሣዕር። እስመ ስመ እግዚአብሔር ጸዋዕኩ ሀቡ ዕበየ ለአምላክነ። እግዚአብሔር ጻድቅ በምግባሩ ወርቱዕ ኵሉ ፍናዊሁ። እግዚአብሔር ጻድቅ ወአልቦ ዐመፃ፣ ጻድቅ ወኄር እግዚአብሔር። አበሱ ወአኮ ሎቱ ትውልደ ርኩሳን፣ ትውልድ ዕሉት ወግፍትእት። ከመዝኑ ተዐስይዎ ለእግዚአብሔር ዝሕዝብ አብድ ወአኮ ጠቢብ። አኮኑ ውእቱ አቡከ ዘፈጠረከ፣ ፈጠረከሂ ወገብረከ። ተዘከሩ መዋዕለ ትካት ወለብዉ ዓመተ ትውልደ ትውልድ። ተሰአሎ ለአቡከ ወይነግረከ ወለአእሩጊከ ይዜንዉከ። አመ ከፈሎሙ ልዑል ለአሕዛብ ወዘከመ ዘርኦሙ ለደቂቀ አዳም። ወአቀመ አድባሪሆሙ ለአሕዛብ ወበኍልቆሙ ለመላእክተ እግዚአብሔር። ወኮነ ያዕቆብ መክፈልተ ሕዝቡ ለእግዚአብሔር ወእስራኤልኒ ሐብለ ርስቱ። ወዐቀቦሙ በውስተ በድው በውስተ ፋልል በሐሩር ወበጽምእ። ሐጸሮሙ መገቦሙ ወመርሖሙ ወአቀሞሙ ከመ ምእተ ዓይን ወከመ ንስር ዘይከድን ወያስተጋብእ እጐሊሁ ታሕተ ክነፊሁ። ወከመ የሐቅፍ እጐሊሁ በገበዋቲሁ ወሐዘሎሙ በክነፊሁ ወጾሮሙ በእንግድዓሁ። እግዚአብሔር ባሕቲቱ መርሖሙ ወአልቦ ምስሌሆሙ አምላክ ነኪር። ወአዕረጎሙ ዲበ ኃይለ ምድር ወሴሰዮሙ እክለ ገራውህ ወሐፀኖሙ በመዓር እምኰኵሕ በቅብዕ እምዕን ጽንዕት። በቅብዐ ላህም ወበሐሊበ በግዕ ምስለ መቋዐ ጠሊ ወላህም እጕለ አልህምት ወአባግዕ ምስለ ቂቃ ስርናይ ወደመ አስካል ሰትዩ ወይነ። በልዐ ያዕቆብ ወጸግበ ከረዮ ጽጋብ ለምንዙኅ። ሰብሐ ወገዝፈ ወርሕበ ወኀደጎ ለእግዚአብሔር ፈጣሪሁ ወርሕቀ እምእግዚአብሔር ሕይወቱ። ወወሐኩኒ በዝ ነኪር ወአምረሩኒ በርኵሶሙ። ሦዑ ለአጋንንት ወአኮ ለእግዚአብሔር ለአማልክት እለ ኢያአምርዎሙ አማልክተ ግብጥ እለ ይትገበሩ ወኢይበቍዑ ወእለ ኢያአምሩ አበዊሆሙ። ኀደጎ ለእግዚአብሔር ዘወለደከ ወረሳዕኮ ለእግዚአብሔር ዘሐፀነከ። ወርእየ እግዚአብሔር ወቀንአ ወተምዐ መዓተ ላዕለ ደቂቆሙ ወአዋልዲሆሙ። ወይቤ እመይጥ ገጽየ እምኔሆሙ ወእሬእዮሙ ዘይከውኑ በደኃሪቶሙ። እስመ ውሉድ ዐላውያን እሙንቱ ውሉድ እለ አልቦሙ ሃይማኖት እሙንቱሰ አቅንኡኒ በዘኢኮነ አምላክ ወአምዑኒ በአማልክቲሆሙ። ወአነ አቀንኦሙ በዘኢኮነ ሕዝብ ወአምዕዖሙ በሕዝብ ዘኢይሌብዉ። እስመ እሳት ትነድድ እመዓትየ ወታውዒ እስከ ሲኦል ታሕተ ወትበልዓ ለምድር ወለኵሉ ፍሬሃ ወታነድድ መሠረታተ አድባር። ወአስተጋብኦሙ ለእኪት ወአኀልቅ አሕጻየ በላዕሌሆሙ ወየኀልቁ በረኃብ ወይከውኑ መብልዐ ለአዕዋፈ ሰማይ ወይደክም ጽንዖሙ። ወእፌኑ ላዕሌሆሙ ስነነ አራዊተ ምድር ምስለ ሕምዝ ከመ ይጕየዩ እምድር። በአፍአ ያጻምቶሙ መጥባሕት ለውሉዶሙ ወበውስተ አብያቲሆሙ ድንጋጼ ለወራዙቶሙ ምስለ ደናግሊሆሙ ለሕፃናቲሆሙ ምስለ አእሩጊሆሙ። ወእቤ ከመ እዝርዎሙ ወእስዐር እምድር ዝክሮሙ ወእምእጓለ እመሕያው። በመዓት ፀረ ኮኑኒ ከመ ኢይትዐበዩ ፀር ወኢይበሉ እዴነ ጸንዐት ወአኮ እግዚአብሔር ዘገብሮ ለዝ ኵሉ። እስመ ሕዝብ ህጉላነ ምክር እሙንቱ አልቦሙ ምልሕ ወኢሃይማኖት። ወኢኀለይዎ ከመ ያእምርዎ ለዝንቱ ወኢያአምርዎ በመዋዕል ዘይመጽእ። እፎ ያነትዎሙ አሐዱ ለ1000 ወክልኤቱ ይሰድድዎሙ ለእልፍ እስመ እግዚአብሔር ፈደዮሙ ወአምላክነሂ ዐቀቦሙ። እስመ ኢኮነ አምላክነ ከመ አማልክቲሆሙ ፀርነሰ አብዳን። እስመ ከመ ዐጸደ ወይነ ሰዶም ዐጸደ ወይኖሙ ወሐረጎሙኒ እምነ ገሞራ ወአስካሎሙኒ አስካለ ሐሞት ወቀምሖሙኒ መሪር። ሕምዘ አርዌ ምድር ወይኖሙ ሕምዘ አፈ ዖፍ ዘይቀትል። አኮኑ ዝንቱ ትእዛዝ ዘእምኀቤየ ውእቱ ወተኀትሙ ውስተ መዛግብትየ። በዕለተ ኵነኔ እትቤቀሎሙ ወበጊዜ ይድኅፅ እግሮሙ። እስመ ቀርበ ዕለተ ህርትምናሆሙ እስመ በጽሐት ወድልውት ይእቲ ለክሙ። እስመ ይፈትሕ እግዚአብሔር ለሕዝቡ ወይትናበብ በእንተ አግብርቲሁ። እስመ ርእዮሙ ከመ ተመስዉ ወኀልቁ ወተዘንጐጉ በኀበ ሀለዉ። ወሶበ ሰርሑ ይቤ እግዚአብሔር። አይቴ እሙንቱ አማልክቲክሙ እለ ትትዌከሉ ቦሙ ወእለ ትበልዑ መሳፍዕተ መሥዋዕቶሙ ወትሰትዩ ወይነ ሞጻሕቶሙ። ይትነሥኡኬ ወይርድኡክሙ ወይኩኑክሙ መድኃኔክሙ። አእምሩ አእምሩ ከመ አነ ውእቱ እግዚአብሔር ወአልቦ ባዕድ አምላክ ዘእንበሌየ። አነ እቀትል ወአሐዩ እቀሥፍ ወእሣሀል ወአልቦ ዘያመስጥ እምእዴየ። እስመ አሌዕል ውስተ ሰማይ እዴየ እምሕል በየማንየ ወእብል ሕያው አነ ለዓለም። ወአበልሓ ከመ መብረቅ ለመጥባሕትየ ወትቀውም እዴየ በኵነኔ። ወእትፈደዮሙ በቀለ ለፀርየ ወእትቤቀሎሙ ለጸላእትየ። ወአሰክሮን በደሞሙ ለአሕፃየ ወትበልዕ ሥጋሆሙ መጥባሕትየ። እምደመ ቅቱላን ወፂውዋን አርእስተ መላእክተ ፀር ይትፌሥሓ ኵሎን ሰማያት ኅቡረ ወይሰግዱ ሎቱ ኵሎሙ መላእክተ እግዚአብሔር። ወይትፌሥሑ ሕዝብ ምስለ ሕዛይሆሙ ወይብሉ ኵሎሙ ውሉደ እግዚአብሔር። ጽኑዕ ውእቱ እስመ ይትቤቀል ደመ ደቂቁ ይትቤቀል ወይትፈደይ በቀለ ለፀሩ ወይትቤቀሎሙ ለጸላእቱ። ወያነጽሕ እግዚአብሔር ምድረ ለሕዝቡ። ወጸሐፋ ሙሴ ለዛቲ ማሕሌት በይእቲ ዕለት ወመሀሮሙ ለደቂቀ እስራኤል። ወቦአ ሙሴ ወነገሮሙ ለሕዝብ ወአስምዖሙ ውእቱ ወኢያሱ ወልደ ነዌ። ወሶበ አኅለቀ ሙሴ ነጊሮቶሙ ለኵሉ እስራኤል ይቤሎሙ ዕቀብዎ በልብክሙ ለዝንቱ ኵሉ ነገር ዘአስማዕኩ አነ ላዕሌክሙ ዮም ዘትኤዝዙ ደቂቅክሙ ዮም ከመ ይዕቀቡ ወይግበሩ ኵሎ ነገሮ ለዝንቱ ሕግ። እስመ ኢኮነ ከንቶ ዝንቱ ነገር ለክሙ እስመ ውእቱ ሕይወትክሙ። ወበበይነዝ ነገር ይነውኅ መዋዕሊክሙ ውስተ ምድር እንተ ላቲ ተዐድዉ ዮርዳኖስ ከመ ትትዋረስዋ በህየ። ወነበቦ እግዚአብሔር ለሙሴ በይእቲ ዕለት ወይቤሎ ዕርግ ውስተ ደብረ ዓባሪም ዘውስተ ደብረ ናቦር ዘምድረ ሞዓብ ዘመንገለ ገጸ ኢያሪኮ ወረአያ ለምድረ ከነዓን ዘእሁቦሙ ለደቂቀ እስራኤል ይምልክዋ። ወሙት በውስተ ደብር ዘውስቴቱ ተዐርግ ህየ ወተወሰክ ኀበ ሕዝብከ ከመ ሞተ አሮን እኁከ በውስተ ደብረ ሆር ወአተወ ኀበ ሕዝቡ። እስመ ክሕድክሙ ቃልየ በቅድመ ደቂቀ እስራኤል በኀበ ማየ ቅስት ዘቃዴስ በገዳም ዘጺን እስመ ኢቀደስክሙኒ በቅድመ ደቂቀ እስራኤል። ወረአያ ለይእቲ ምድር ቅድሜከ ወህየ ኢትበውእ።